ကျွန်တော်ကဒါတွေအတွက်ကဒါတဲ့အကြီးဆုံးပွဲကြီးဖြစ်တဲ့အတွက်ဒီရုပ်ရှင်လောကသားတွေအနေနဲ့ပမာယဉ်ကျေးမှုမပြောင်းယဉ်ယဉ်ကျေးကျေးနဲ့ဝတ်စားပြီးလာသေးရတယ်နော်ကိုယ့်ရဲ့ပမာမြန်မာမျိုးသမီးမျိုးသားတွေအနေနဲ့ပေါ့လာလာပါပါလူတိုင်းကတော့တမီးလှကြင်ရတာပဲနော်ဖက်ရှင်ဆိုတာရှိကြတာပဲဟိုတိတ်ပြီးတော့လည်းရှေ့ပြီးတာလည်းမကောင်းဘူးနောက်ကြတာလည်းမကောင်းဘူးအဲ့တော့ ไอ้หลาละปะปะเนี่ยจี้ๆเจ๋ๆอยู่ดีปอเลยเตะเสร็จนะพอนี่ยกได้ตู่เลยต้องยกต้องยกลงไปเลยไอ้เนี่ยยกก็เนเน่เตยนี่ล่ะพอทุกเปล่าเสียชื่ออ่ะรอที่ปฐมาอุทุอะคาเดมีชวยซินยกกูไปมั้ยลูกเจญญาได้เฉยมา ช่วยซินยุคเนี่ยเจญญาได้เฉยบ่แล้วตะรินษาเดิมมาช่วยซินยุคปาได้เฉยมามัมมี่อ่ะยังหลุนขึ้นน่ะเว้ยไอ้ยุคกูบาไม่ซะโหตรงอ่ะไปเกเรหาเนี่ยโหตะไสคลีดิเว้ยไปดาโหช่วยซินยุคตะไสคลีดิเว้ยไปเออกูเจญญาดาเจญญาไล่ดาตะรินษาเดิมมาเจญญาเนี่ยอายุหลุนเจญญาไล่จ้ะมัมมี่ยังหลุนขึ้นไอ้ช่อมัมมี่อะเกเรมีอะเว้ยไหนเนี่ยมัมมี่อ่ะงาตึกหลุนขึ้นน่ะเว้ยโหดาใบแม้ ငါကားရတယ်မရှိဘူးစိတ်ထဲမှာလည်းမထင်ဘူးလေဒီချင်းညမှာစကားကအကယ်ဒမီစင်ရုံးဝင်နေတာလည်းကွာဒါမသိဘူးအဲ့တော့အကယ်ဒမီရုပ်ဆိုတာခါလက်မှာရင်ဝယ်ပိုက်ပြီးတော့ဒါဘယ်လိုရိုက်ရမလဲဆိုယူခဲ့တာပေါ့တမီးရဲ့အဲ့တော့ပထမအဆုံးပေးတဲ့အကယ်ဒမီကိုမေပထမအဆုံးရခဲ့တာဒါတော့မေရဲ့မမီးရဲ့ထူးထူးခြားခြားလေးပေါ့လေကန်စားခန်းသားချက်ကလေးပေါ့နောက်ပြီးတော့မမီးရဲ့နှစ်နှစ်ဆက်တက်ရတယ